ଲଗେଇ ସାରଲୁ? ଆମର ଥି ବି ନା ଥି, ଲଗେଇଥିଲୁ ଟେଢା ମେଢା। ଚିପକାଲ ଷ୍ଟିକର? ହଁ, ଏଟା ଲାଷ୍ଟ। ବେଲେ ମୁଇଁ ଏଟାକେ ଆସେମ୍ବଲ କରମି। ଧର, ଲାଟା ଧର। ଏଟାକେ ଆସେମ୍ବଲ କରବା ଲାଗି ନା। ଏନ୍ତା। ଦେଖୁ ତ, ଦେଖ ତ। ଚିପକା ରେ ବନେ। ମୁଇଁ ହଲଉଛେ ରେ ବନେ। Yes, picture. ସୁତେଇ ସାରଲୁ, ଦେଖୁ। ସବୁ ସାରଲ? ଏଠି ୟେଲୋ କଲର କାହିଁକି ନାଇଁ ତା ଭାବୁଛେଁ। ୟେଲୋ କଲର ତ ଦେଖାନି। ଗୋଡ଼ ହଲଉଛେ। ଦେଖିଦେ, ଦେଖିଦେ। ଆରେ ହଁ ରେ, ଜାନଲି। ଫିର। ଏ ଢୁକବାର ନାଇଁ। ଛୋଡ଼, ପଲାମ ଏଟାକେ। ଏଟା ମତେ ରାଗ ଲାଗ୍ସି, ପିସ୍ତଲ। ଆଉ ପହଲା ଏଟାକେ ଲଗାਓ। ଆରେ, ହେଥିର୍ ଲାଗି ତମେ ହେଲା? ନାଇଁ, ଅଟକ। ହ୍ୟାଲୋ, ହାଏ, ନମସ୍କାର, welcome back to my channel. ଜୁହାର ସମସ୍ତଙ୍କୁ, ଜୟ ମା ସମଲେଇ। I Hope କି ମା ସମଲେଇଙ୍କ ଦ୍ୱାରା ଆପଣ ସମସ୍ତେ ବହୁତ ଭଲରେ ଥିବେ, ଆମେ ବି ବହୁତ ଭଲରେ ଅଛୁ। ତ ଚାଲୁନ୍ ଫିର୍ ଏଇଟା ନୂଆ ଗୋଟେ ଫ୍ରେଶ୍ ବ୍ଲଗ୍କେ ଷ୍ଟାର୍ଟ କର୍ମା। ଆଉ ଇ ଭିଡ଼ିଓଟା ହଉଛି ମାନେ କେବର ଭିଡ଼ିଓ ଯେ ମୋର୍ ମନେ ନି ପଡ଼ବାର୍ କହୁନ୍ ତ, ମାନେ ଇ ମାନେ ଗଲା ସପ୍ତାହର ବାଗିର୍ ଲାଗୁଛେ। କେନ୍ ଛୁଟି ଦିନ ଗୁଟକର୍, କାଏଁ ଯେ କି ଆମର୍ ପ୍ରଜ୍ଞା ଘରେ ଆସିଥିଲେ ନା, ଛୁଟି ଦିନ ହିଁ ସେମାନେ ଆଏସନ୍। ରବିବାର ଦିନର ଭିଡ଼ିଓ। ତ ଏଇଟା ଆସିଥିଲେ ଆମ ନିନିର ମଉସୀ ମାନେ ଆମ ନିନିକେ ଦେଖି। ମୁଇଁ ଆଗରୁ କହିଥିଲି ନା, ଆମ ନିନିକେ ଟିକେ ଥଣ୍ଡା କାଶ ହେଇଯାଇଥିଲା, ତା ଦେହ ଟିକେ ଭଲ୍ ନାଇଁ ଥାଇ ବୋଲେ ସେଥିର ଲାଗି ନା ଏଟା ଦେଖି ଆସିଛନ୍। ଆର୍ କିଏ କିଏ ସବୁ ଦେଖି ଆସିଛନ୍ ଯେ ଆଜି ମୁଇଁ ଭିଡ଼ିଓରେ ଦେଖାମି। ତ ଫାର୍ଷ୍ଟ ଏଇଟା ଆସିଲେ ମାନେ ପ୍ରଜ୍ଞାର ଦୁହି ମଉସୀ, ମାନେ ମୋର୍ ମାମୁଁ ମାଇଁ ଆଉ ପ୍ରଜ୍ଞା ପ୍ରତ୍ୟାଶା ଏଇଟା ଆସିଲେ କହୁନ୍ ତ। ବେଲେ ଏଇଟା ନା ନିନିର ଖେଳନାଟେ ଥିଲା, ସ୍ମଲ୍ ଡଗ୍। ବେଲେ ଏଇଟା ଫିଟିଂ ନାଇଁ କରିଥାଇ, ତାହେଲେ ଏଥିର ସବୁ ଷ୍ଟିକର ଫିକର ସବୁ ଲଗାବାର ଥିଲା। ଖାଲି ଆସିଥିଲା ଏନ୍ତି ମାନେ ଥିଲା କହୁନ୍ ତ। ବେଲେ ଆମର୍ ପ୍ରଜ୍ଞାକେ ମୁଇଁ କହେଲି ଲଗେଇ ଦେ ଏଇଟା ସବୁ ବୋଇଲେ ସେଟିଂ କରି, କେନ୍ କି ପ୍ରଜ୍ଞା ଘରେ ବି ଗୁଟେ ରଖିଛନ୍ ସେନୁ, ମାନେ ସେଟା ମାନେ ଇ ଟାଇପ୍ର, ବାକି ସେଟା ଅଲଗାଟା ଏ କହୁନ୍ ତ। ଆମର୍ ଥି ମାନେ ହଂସ ଛୁଆ ଭଲିଆଟା ଅଛନ୍, ବାକି ତାଙ୍କରଟା କୁକୁଡ଼ା ଚିଆଁ ବୋଲୁଥିଲା ଆମର୍ ପ୍ରତ୍ୟାଶା। ବାକି ସେଟା କି ମୋର୍ ସୁଟ୍ ନାଇଁ ହେବାର୍, ବାକି ଏନ୍ତା ଏକୁରେଟ୍ ଏନ୍ତାଟା ଗୁଟେ ଅଛେ, ତାପରେ ରଖିଛନ୍ କହୁନ୍ ତ। ମୁଇଁ ଯେନ୍ ଯାଇଥିଲି ନା, ମାନେ ଆମେ ଯେତେବେଲେ ନିନିକେ ଧରିକରି ଯାଇଥିଲୁ, କେତେ ଦିନ ରହିଥିଲୁ ନା, ସେ ଟାଇମ୍ରେ ମତେ ପ୍ରଜ୍ଞା ଦେଖେଇଥିଲା। ବାକି କାଣା ଗୁଟେ ହେଇଯାଇଛେ ନାନୀ, ହେଥିର ଲାଗି ନାଇଁ ଚଘବାର୍ ଏଇଟା ବୋଲୁଥିଲା। ବୋଇଲେ ସେଥିର ଲାଗି ହିଁ ମୁଇଁ ପ୍ରଜ୍ଞାକେ କହେଲି କି ତୁଇ ଏଇଟା ଲଗେଇଦେ ବୋଲି, କାଏଁ ଯେ କି ସେ ଆଗରୁ ତାକର୍ ଘରେ ରଖିଛେ, ବୋଇଲେ ସେ ଲଗେଇ ଲୁଗା ଜାନିଛେ କି ନି, ବୋଇଲେ ଏଇଟା ଲଗେଇଦେ ବୋଇଲେ। ଆଉ ନାଇଁ ଜାନିଥିବ, ଇ ଲୋକ୍ ଜବରଦସ୍ତି ଯଦି ଇଏ କରବ ନା, ମାନେ ପ୍ରେସ୍ କରି କରି ଢୁକାବ ବୋଇଲେ କାଣା ହେସି ନା, ଭାଙ୍ଗି ଭୁଙ୍ଗା ଗଲେ କାଁ କରସନ୍, ଏଇକେ ନାଇଁ ୟୁଜ୍ କରବାର୍ ତାଲି ପହଲା ପହଲା ହେ। ବୋଇଲେ ହେଥିର ଲାଗି ଲଗେଇଦେ ବୋଇଲେ, ବୋଇଲେ ଦୁହି ଜଣ ବସିଥିଲେ କହୁନ୍ ତ, ମାନେ ଦୁହି ପ୍ରଜ୍ଞା ପ୍ରତ୍ୟାଶା ଦୁଇ ଜଣ ଏକା ଲଗଉଥିଲେ। ଆଉ ଯେହେତୁ ଖାଇ ଖୁଆ ସାରିଥିଲୁ ନା ଆମେ ଏଇ ଟାଇମ୍ରେ, ବୋଇଲେ ମୁଇଁ, ନିନି, ମୋର୍ ମାଇଁ କରି ଇଆଡ଼େ ବେଡ଼୍ରେ ଗୁଡ଼ଗୁଡ଼ଉଥିନୁ, ଶୁଇ ତ ନାଇଁ ଥାଇ, ହେନ୍ତା ମାନେ ଗୁଡ଼ଗୁଡ଼ଉଥିନୁ କହୁନ୍ ତ। ଆମର୍ ଚଣ୍ଟିଆ ତ ଏନ୍ତି ବି ସେ ବି ନାଇଁ ଶୁଇଥାଇ, ଖାଲି ଖେଲୁଥିଲା। ଆଉ ଏଇଟା ଦେଖ, ରେଡ଼ି ହେଇଗଲା, ଲଗେଇ ଲୁଗା ଦେଲି ଆଉ ତାପରେ ପଲାଲି କହୁନ୍ ତ। ଫାର୍ଷ୍ଟ କଥା କାଣା କି, ଇତାର୍ ବ୍ୟାଟେରୀ ନାଇଁ ଭରି ଥାଇ ତାଲି, ବୋଇଲେ ନାଇଁ ଚଲେଇ ଥାଇ ତାଲି କହୁନ୍ ତ। ବାକି ଏଇଟା ନା ଓପନିଂ କରିଥିଲୁ ଆମେ ଦିନେ କେବେ ଗୋଟେ, ତାର୍ ବାପାର୍ ସାଙ୍ଗେ ଓପନିଂ କରିଥିଲୁ। ବାକି କିନି ମାନେ ଏଇଟା ସବୁ ମେଲା ଥିଲା କହୁନ୍ ତ, ମାନେ ଷ୍ଟିକର ଫିକର ଏଥର ଆମେ କିଛି ନାଇଁ ଲଗେଇ, ହେନ୍ତି ସୁଜ୍ ଥିଲା। ଆଉ ମାନେ ଷ୍ଟିକର୍ ମାନେ ଦେଖି ଦେଇଥିନୁ ଖାଲି ଆର୍ କିନି କାଣା ଗୁଟେ ହେଲା ଯେ ହଁ, ପଛେ ଲଗାମା ନା କହିଲେ ତାର୍ ବାପା। ହଁ, ବ୍ୟାଟେରୀ ନାଇଁ, ଏଥି ବ୍ୟାଟେରୀ ଲାଗ୍ବା ବୋଲିକରି ଦେଖଲୁ। ମାନେ ବ୍ୟାଟେରୀ ନାଇଁ ଥାଇ ବେଲେ ନା ସେ ଆମର୍ ସାର୍ କହିଲେ କି ବ୍ୟାଟେରୀ ଯୁଡେ ମୁଇଁ ଆନମି, ତାପରେ ଏଇଟା ସବୁ ଫିଟିଂ କର୍ମା ବୋଇଲେ। ସେତେବେଳେ ରଖା ହେଇଥିଲା ବେଲେ ଯେହେତୁ ଆସିଲେ ବେଲେ ସେ ଦୁଇ ଲୋକ ଫିଟିଂ କରି କୁରା ଦେଲେ ଏଇଟା। ପଛେ ଆମେ ବ୍ୟାଟେରୀ ଆନିକରି ଲଗାଲା ପରେ ଦେଖ କେତେ ବଢ଼ିଆ ସ୍ମଲ୍ ସ୍ମଲ୍ ଡଗ୍ ମାନେ। ଏଇ ଡଗ୍ ମାନଙ୍କୁ ଦେଖବାରେ ବହୁତ ସୁନ୍ଦର ଲାଗସନ୍ ଆକ୍ଚୁଆଲି ଦେଖବାର୍ କେ ଗଲେ। ଆଉ ଏଇଟା ନା ରହିଯାଇଛେ ବୋଇଲେ କାଣା କି, ଠିକ୍ ଜାଗାନୁ ଯଦି ନାଇଁ ରଖବ ନା, ମାନେ ସମାନ ଜାଗାନୁ ନାଇଁ ରଖବ ବୋଇଲେ ତଲ୍ ଉପର୍, ତଲ୍ ଉପର୍ ବୋଇଲେ କିନି, ତଲ୍ ଉପର୍ ଜାଗାନୁ ରଖଲେ ତ ଆରାମସେ ତଲ୍କେ ପଲେଇ ଆସ୍ବା ନା। ବାକି ଟିକେ ଟେଢ଼ା ଟୁଢ଼ି ହେଇଗଲେ ନା ପୁରା ଏଇଟା ନାଇଁ ଆସେ, ମାନେ ଇ ଡଗ୍ ମାନେ ନା ନାଇଁ ଆସନ୍ ତଲ୍କେ। ଆଉ ମୁଇଁ ତାପରେ ଇଆଡ଼େ ଘିଚି ଆନଲା ପରେ ଦେଖ କେତେ ବଢ଼ିଆ କିନ୍ଦ୍ରି କୁନ୍ଦ୍ରା ତାକର୍ ଜାଗାକେ ଆସ୍ବେ, ଆରାମସେ ଜଗବେ। ବାକି ଏଇଟା ବେଶୀ ଛୋଟ୍ ଛୁଆକର୍ ଖେଲଣା ନୁହେଁ ବାଗିର୍ ମତେ ଲାଗଲା କୁହନ୍ତ। ଆମର୍ ନିନି କେତେ ଛୋଟ୍ ଅଛେ ଆର୍ ଇ ଥୋଡ଼ି ଜାନବା କେଁ ଏଇଟା ଡଗ୍, ଏଇଟା ଏନ୍ତା କରି ଖେଲଲେ ଇଏ ହେସି ବୋଲିକରି। ବାକି ଇତାକେ ବସେଇ ଦବ ସାଇଡ୍ ଆଡ଼େ ବଏଲେ ନା, ଇ ଦେଖୁଥିସି, ମାନେ ହେ ଠିଙ୍କିଡ଼ିଟା ମାନେ ଯେନ୍ କିନ୍ଦ୍ରୁଥିସନ୍ ନିକେଁ, ସେଟା ଦେଖବା, ଲାଇଟ୍ କେ ଟିକେ ଦେଖୁଥିସି ଆଉ ମ୍ୟୁଜିକ୍ ଟିକେ ଶୁନବା, ହେତ୍କି ନ। ଆଉ ଯଦି ପାଖ୍କେ ତାର୍ ଆନି ଉନା ଦେବ ବଏଲେ ନା, ସେ ୟେଲୋ କଲର୍ ଯେନ୍ ହେଟା ନେଇକି ହେଟା ଧରିକିନା ଡାଇରେକ୍ଟ ଘିଚି ବସ୍ବା। ଆଉ ଏଇଟା ନା ପ୍ଲାଷ୍ଟିକ୍ ତ ନୁହେଁ, ଫାଇବର୍ ଏ। ଏଇଟା ୟେଲୋ କଲର୍, ଏଇଟା ସବୁ ଫାଇବର୍ ଏ କୁହନ୍ ତ। ବେଶୀ ତମେ ମାନେ କେଚଡ଼ି କୁଚଡ଼ା ଦେବ କି ଆଦରି ଉଦରା ଦେବ ବୋଇଲେ ଭାଙ୍ଗି ବି ଯିବା। ଆଉ ପ୍ଲାଷ୍ଟିକ୍ ଲେସା ଯେନ୍ଟା କି ହେତ୍କି ନାଇଁ ଭାଙ୍ଗେ, ଟିକେ ପ୍ଲାଷ୍ଟିକ୍ ଟାଇପ୍ର ଥିସି ନା ଲେସ୍, ମାନେ ଲସା ଟାଇପ୍ର। ଆଉ ଯେନ୍ ଜିନିଷ୍ ବି ହେଲେ ଫାଇବର୍ର ମାନେ ନା ବେଶୀ ଟିକେ ଆଦରି ଉଦରା ଦେବ ବୋଇଲେ ପୁରା ଭାଙ୍ଗି ଯିବାର ଚାନ୍ସେସ୍ ଥିସି, ଆର୍ ଭାଙ୍ଗି ବି ଯାଏସି ଗୁଟେ ଗୁଟେ ଜିନିଷ୍ କୁହନ୍ ତ। ଏ ମୌସି, ମନି ମୌସି, ନେବୁ କେଁ? ନିନି କି? ମତେ ତ ଖେଲାବି ଆର୍ ମୁଇଁ ଫେନ୍ ଖେଲାମି କେଁ ବୋଲବା ବୋଲ। ହେଇ, କାହିଁ ଯିବୁ? କାହିଁ ଯିବୁ? ତୁଇ ଭାଗ। ଯା, ତୋର୍ ମାଉସୀ ମାନକର୍ ସାଙ୍ଗେ ଯା। ପାଠ ପଢ଼ି ଯିବୁ, ଯା। ବେଗ୍ ଉଲେଇ ନେବେ, ଯା। ଯା ବେଟା, ବାଏ ବାଏ, ବାଏ ବାଏ, ଯା। ଆଉ ଏଇଟା ବାହାରି ଗଲେ ମୋର୍ ମାଇଁ ଘରେ ଘର୍ ଯିବାର୍ ଲାଗି କୁହନ୍ ତ। ଆଉ ନର୍ସରୀନୁ ବି କିଛି ଗଛ୍ କିଣବାର୍ ଥିଲା ବୋଇଲେ ସେଥିର ଟିକେ ଜଲ୍ଦି ଯାଉଁ, ଗଛ୍ ଗୁଛା ଗୁଡ଼ା କିଣି କରି ନେମା ବୋଇଲେ। ଆଉ ଏଇଟା ଯିବାର୍ କେ ବାହାରୁଛନ୍। ଯିବୁ। ମା, ପର୍ସ ଧର। ଯିବୁ। ଆ। ଓଜନ ଲାଗୁଛେ ବେଟା। ଆ। ହଁ, ଯିବୁ ବୋଇଲେ ଆ। ଏ, କାହିଁ ଯାଇଛୁ ରେ? କୁକୁଡ଼ା ପଡ଼େ ନବୁ କେଁ? ଚାଲ। ବାବା ମୌସି। ମାସି, ମୋର୍ ଲାଗି ବୁକ୍ ଗୁଟେ ଘିନି ଦବୁ ବୋଲସି। କେନ୍ ମୌସି ଘିନସି କି? ପ୍ରଜ୍ଞା ମୌସି। ବହୁତ କିଛି। ଦେବୁ? ହଁ, ହଁ, ହଁ। ଚାଲ, ଯିବା। ଯା, ଯା, ତୁଇ ଯା, ତୁଇ ଯା, ତୁଇ ଯା। ଯିବୁ ବେଟା? ଯିବା। ଏ ମା, ଓହୋ। अच्छा आइडिया लगाया। କରତେ? ହଁ, ଆଚ୍ଛା। ଏଟା କି ଏନ୍ତା କରବା କି ବୋଲେ? ମାର ବି ହେନ୍ତା ଧରି ଲାଗୁ। ଖୁଲି କରି। ଆରାମ ସେ ଏନ୍ତା କରି, ଏନ୍ତା, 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 ଏନ୍ତା କରବା, ନେଇ ଯିବି। ବୁଲୁ ବୋଲେ ତ। ବଡ଼ ହେଲେ। ଆରେ। ଇବା, ଇବା ମୋର୍ ଲେହେଙ୍ଗାର ଇଟା। ମୁଇଁ ଯେନ୍ ବି ଲେହେଙ୍ଗା ଘିନସି, ତାର ଯେନ୍ ଝୁଲୁଥିସି ନା, ହେଟା ସବୁବେଲେ ଭାଙ୍ଗି। ଭାଙ୍ଗି ଯାଏ, ହେନ୍ତାଟା ନାଇଁ ଘିନବୁ ତୁଇ ଆଉ। ତୁଇ ବି ନମସ୍ତେ କରିନେ। ନମସ୍ତେ, ନମସ୍ତେ କରିନେ। ଏନ୍ତା, ଏନ୍ତା କହିଦେ। ଏନ୍ତା, ଏନ୍ତା କହିଦେ। ଯିବୁ କେନ୍? ଯିବୁ ବା? ମାଉସୀ ମାନଙ୍କ ସାଙ୍ଗେ ଯା। ଯା। ଗାଲି ଦଉଥିବ ଆଉ ବସୁଥିବ, ଯା। ଟାଟା କରିନେ, ଟାଟା କରିନେ। ଟାଟା କରିନେ। ଟାଟା କହିଦେ। ଟାଟା କହିଦେ। ଓମ୍ ନମଃ ଶିବାୟ। ଓମ୍ ନମଃ ଶିବାୟ। ନାନୀ। ଓମ୍ ନମଃ ଶିବାୟ, ମୁଇଁ ନାଇଁ ସେ ରେ। ମୁଇଁ ଡରେ ନାଇଁ, ଜାନିଛୁ କି ନି? ବାଏ। ବାଏ ବାଏ, ବାଏ ବାଏ। ନା ଦେ, କରୁଛି ଦେ। ଇ ବୁଆ, ଗଲି ଗଲି। ଏ ବେଟା, ଯିବୁ ମାମୁଁ ଘର ଯିବୁ? ଦାଦା ସାଙ୍ଗେ ଯିବୁ? ହେଁ? ଯିବୁ? ତୁଇ ଯା, ତୁଇ ଯା, ଯା। ଯା ବେଟା, ଯା। କୀର୍ତ୍ତନ ନାଚିବି। ଆମର ଏଇ ନଥା କୁକୁରା ଦେଖନା। ହେଁ? ହେଲେନି। ଏନି। ଦାଦା ସାଙ୍ଗେ ଯା ରେ, ମାମା ନିକି। ମାମା ନାଚବ, ମାମା। ମାମା, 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 ଆସୁ। ଅଛି। ଏନ୍ତା ଖାଲି କରୁଛି। ଏ, ପଇସା ମାଗୁଛି ଆଜି। ଏ ବେଟା, ପଇସା ମାଗି ଜାନଲୁ ନ? ମାମୁଁ କେ ମାଗବୁ ବେଟା, ମାମୁଁ ମାନେ ଦେସନ୍। ଏ ନ ମାଗୁଛି ଖାଲି। ମାମୁଁ ମାନେ ହେଲେ ଏନ୍ତା କରବୁ ତ? ଇଟା ମଙ୍ଗଳବାର ଦିନ ମୋର୍ କାକା ଆର୍ ମୋର୍ ଆପା କରି ଆସିଥିଲେ ନିନିକେ ଦେଖି। ତ ଇମାନେ ଯିବାର୍ କେ ବାହାରିଲା ବେଲେ ଆମର୍ ନିନି ତାର୍ ଦାଦାକେ ପଇସା ମାଗୁଥିଲା। ମାନେ ଆମର୍ ନିନି ପଇସା ବି ମାଗି ଜାନଲାନ, ଗୀତ ବି ଗାଇ ଜାନଲାନ। ରାତି ସାରା ତ ଯେନ୍ ଦିନ ନାଇଁ ଶୁଇବା ନା, ମୋର୍ ସାଙ୍ଗେ କେନ୍ତା ବଢ଼ିଆ ବଢ଼ିଆ ଗୀତ ମାନେ ଗାଏସି। ତ ଭିଡ଼ିଓର ଲାଷ୍ଟକେ ଦେଖିପାରବେ ଆପଣମାନେ, ମୋର୍ ନିନି ଗୀତ ଗାଇ ବି ଜାନଲାନ ମୋର୍ ସାଙ୍ଗେ। ମାନେ ମୋର୍ ପାଲିଆ ଧରସି କହୁନ୍ ତ, ମୋର୍ ସାଙ୍ଗେ ତ ନାଇଁ ଗାଏ, ମୋର୍ ପାଲିଆ ଧରସି। ସେଟା ଭିଡ଼ିଓର ଲାଷ୍ଟକେ ଦେଖିବେ। ତ ଏଇଟା ମୋର୍ ଆପା ଆରୁ ମୋର୍ କାକା ବାହାରୁ ଯାଇଥିଲେ ନ ଯିବାର୍ କେ କହୁନ୍ ତ। ଆର୍ ଆମର୍ ହେନୁ, ମାନେ ଇନୁ ଘରକେ ଗଲା ବେଲେ 2 ଘଣ୍ଟା ଲାଗିଯିବା। ତ ଏଥର ଲାଗି ଜଲ୍ଦି ଯାଅ ବୋଇଲି, କାଏଁଯେ କି ଶୀତ୍ ମାସେ ଜାନିଛ 5 ବାଜିଲେ କି ସନ୍ଧ୍ୟା ହେଇଯାଉଛି ବୋଇଲେ। ଏଇଟା ଯିବାର୍ କେ ଏଇଟା ବାହାରିଲେ ମୋର୍ ଆପା ଆର୍ ମୋର୍ କାକା। ଏଇଟା ଗୀତ ଟିକେ। ଏ, ବୁଝୁମା।